ए घरर समस्त लोक गोटिए कथा मने रख, आम्रपल्लीर जदि किछि करिबाकु चाह प्रथमे मा को सामना करिबाकु पड़िबो। मामा सॉरी गला, सब किछि सॉरी गला मामा। चुप रह सोना, बारंबार इरिटेट कथा कहि मते इरिटेट करना। चुप रहबे केमिति मामा, आई सब विषय जानि सारि छथि, आम्रपल्ली आसी सब सत कहि देले आम कथा सरि जिवो। तापरे मामा आमको तो घरो बाहर करि देबे, मो परफ्यूम मो ड्रेस ए सब पई किए पैसा दबो मामा, ए सब काहे के करबा पई गला तमे, काहे के एमिति कला मामा। सोना, से मुह खोलिले तो मां सब जानिबे। माने ईश्वरी तू आम्रपल्ली को सतरे किडनैप करिछु, ताहले मां आउ घर लोक सब जहा कहउछन्ती से सब सत? प्रद्युम्न तोर किछि हे जाइनी तो तू ठीक अछु ना बाबा? भलो अछि जेजेमा, मोर किछि भी हेइनी। आम्रपल्ली भलो अछु तो मा? मो भलो अछि जेजेमा। से टिके खाली थकी जाइथिले जेजेमा, सेथि पे तंको मो डॉक्टर को पाखु को नेकी जाइथिली। सी इज फाइन नाउ। डॉक्टर कोन कहिले? किछि नै धन, रेस्ट नेबा पई कहिछन्ती, एथिरे भय करिवार किछि कथा नै। ताहले तमे आसो, प्रथमे जे रेस्ट करो, आ आगो को सेमिते खाली टारे बाहर को जमारु जीवनी। चलो मैडम। हां आपण को नाती को सुरक्षित रे घरे पहुंचाइ देबा पई कमिश्नर सर कहिथिले, आमे पहुंचाइ देलु, आमे एबे जाउछु। बहुत उपकार कले आपण माने। गोटे मिनिट, अमुंकु किए किडनैप करथला बोली मोर से कथा जानिपा दरकार सर। अच्छा धन, तू आउ आम्रपल्ली आसी गल ना, पूरी कहीं की से कथा? मा प्लीज मोर जानिबा दरकार, अमुंकु से माने केते हैरान करछन जानि छ, अमु केते कष्ट सहि छथि तमे जानि छ, अमुंकु से जल समाधि देवा पई चेष्टा करथिले। से प्रद्युम्न आम्रपल्ली को अलग अलग करने को पड़ब, राजकुमार ता निकट जेते रहिब तार शक्ति आहुरी वृद्धि होउथिब, यहा एकमात्र रास्ता। एपरि चिंता करी बसी रहिले तम पुओ को सी नहीं जीव, आउ तम पुओ को नहीं गंधर्व लोक को चली जीव। या को खोजी पता लगेबा किछि दरकार नहीं प्रद्युम्न। इंस्पेक्टर ए सब करी छी मो झिया ईश्वरी। यार प्रमाण भी अच्छी मो पाखरे, ताको आपण अरेस्ट करनियं। कहिछि अमु घरु बाहर को जीवनी कोड जाइथिलो तमे,
ବୃନ୍ଦା ମୋର କିଛି ବି ହେଇନି, ତମେ ଏତେ ଜମା ଟେନସନ୍ ନିଅନି, ମତେ ଲାଜ ଲାଗୁଛି। ତମକୁ ଲାଜ ଲାଗିଲେ ଲାଗୁ, ହେଲେ ମୁଁ ଯାହା କହିବି ତମକୁ ଶୁଣିବାକୁ ପଡିବ। ଦେଖ ତମେ ଏବେ ଗାଧେଇକି ଫ୍ରେଶ ହେଇଯାଅ, ମୁଁ ତମ ପାଇଁ ସୁପ୍ ନେଇକି ଆସୁଛି। ବୃନ୍ଦା କଣ କଣ ବୃନ୍ଦା, ଯାହା କହୁଛି ସେତିକି ଶୁଣ, ମୁଁ ମତେ ଖାଲିଟାରେ ରଗାଅନି। ଠିକ ଅଛି, ମୁଁ ଯାଉଛି ସୁପ୍ କରିକି ଆଣୁଛି, ମୁଁ ଆସିବା ଭିତରେ ତମେ ଫ୍ରେଶ ହେଇଯାଅ। ଗୁଡ୍ ଗର୍ଲ। ଆପଣ ଏଠି? ତୋର ଗୋଟେ ସାହାଯ୍ୟ ଦରକାର ଥିଲା। ମୁଁ? ସେ ପୁଣି ଆପଣଙ୍କୁ? ତୁ ହିଁ ଏକା ମୋତେ ସାହାଯ୍ୟ କରିପାରିବ। କଣ କରିବୁ ମୋତେ ସାହାଯ୍ୟ କୁହନ୍ତୁ, ମୋ ଦ୍ୱାରା ଯଦି ସମ୍ଭବ ମୁଁ ନିଶ୍ଚୟ କରିବି। ନିଶ୍ଚୟ ହେବ। ମା ତତେ ଯେତେବେଳେ ପଚାରିବେ ଯାହା ସବୁ ଘଟିଛି ସେଥିରେ ଈଶ୍ୱରୀର କିଛି ସମ୍ବନ୍ଧ ନାହିଁ ବୋଲି କହିବାକୁ ପଡିବ, ତା ନହେଲେ ସେମାନେ ଈଶ୍ୱରୀକୁ ଘରୁ ବାହାର କରିଦେବେ। ଏ ଘରର ଋଣ ତୋ ଉପରେ ଅଛି। ମୋ ଉପରେ ଜେଜେମାଙ୍କର ପ୍ରଦ୍ୟୁମ୍ନଙ୍କର ବି ଋଣ ଅଛି, ହେଲେ ଈଶ୍ୱରୀଙ୍କ ପାଖରେ ମୋର କିଛି ବି ଋଣ ନାହିଁ। ତା ମାନେ ମୁଁ ଯାହା ସବୁ କହିଲି ତୁ କରିବୁନି? କ୍ଷମା କରନ୍ତୁ, ମୁଁ ଯାହା ବି କହୁଛି ସତ କହୁଛି ଆପଣଙ୍କୁ। ଈଶ୍ୱରୀଙ୍କ ପାଇଁ ମୁଁ ଜେଜେମାଙ୍କୁ ମିଛ କହିପାରିବିନି, ତାଙ୍କୁ ସତ କହିବା ମୋର କର୍ତ୍ତବ୍ୟ। ଈଶ୍ୱରୀ ଏ ଘରକୁ ଭାଙ୍ଗି ଦେବା ପାଇଁ ବାହାରିଛନ୍ତି, ଆଉ ସେଇଟା ହବା ପାଇଁ ମୁଁ ଜମା ବି ଦେଇପାରିବିନି। କଣ କହୁଛ ଜେଜେମା, ଏସବୁ କରିଛନ୍ତି ସେ ଈଶ୍ୱରୀ ବି? ସେ ନିନାଦ, ପ୍ରଦ୍ୟୁନକୁ ଆଉ ପୋଲିସ ବାବୁଙ୍କୁ ସେ ଭିଡିଓ ଦେଖା। ମୁଁ ତମର କଣ କରିଛନ୍ତି ପିଇସି, ତମେ ଏମିତି କାମ କାହିଁକି କଲ? ତାଙ୍କୁ ତମେ କିଡନାପ କରି ତାଙ୍କୁ କଷ୍ଟ ଦେବା ପାଇଁ କେମିତି ତମର ମନ ହେଲା କୁହ ମୋତେ। ୟା ସହିତ ମୋର କିଛି ସମ୍ପର୍କ ନାହିଁ ପ୍ରଦୀପ୍ନ, ଆଜି ଯାଇ ମୁଁ ଆମ୍ରପଲ୍ଲୀକୁ ପସନ୍ଦ କରେନି ବୋଲି କହୁଥିଲ ନା, ସେଥିପାଇଁ ମୁଁ ଯାଇ କଥା ହେଲି। ବହୁତ ବଡ ଭୁଲ କରିଦେଲି ନା? ଭିଡିଓ ପ୍ରମାଣ ଅଛି ଈଶ୍ୱରୀ, ସେଥିରୁ ତୁ ଜମାରୁ ଖସି ଯାଇପାରିବୁ ନାହିଁ। ପ୍ରମାଣ କ'ଣ ଅଛି ମା? ତା ସହିତ ମୁଁ କଥା ହଉଛି ଏଇ ଅପ୍ରମାଣ? ତମେ ସବୁ କ'ଣ ଭାବୁଛ? ମୋର ଗୁଣ୍ଡାମାନେ ପରିଚିତ ଅଛନ୍ତି, ମୁଁ ସେମାନଙ୍କୁ ଫୋନ୍ କରି କିଡନାପ କରିବା ପାଇଁ ଡକେଇଛି, ଏଇଟା କ'ଣ ସିନେମା ହେଇଛ ସବୁ ହେଇପାରିବ? ଲାଗୁଛି ତମ ମୁଣ୍ଡ ସବୁ ଖରାପ ହେଇଗଲାଣି, ନହେଲେ ମୋତେ ସମସ୍ତେ ଫସିବା ପାଇଁ ଚାହୁଁଛ? ଭିଡିଓରେ ସେ ଗୁଣ୍ଡାମାନଙ୍କର ମୁହଁ ଦେଖାଯାଉଛି, ଆମ ଡାଟା ବେସ୍ ଚେକ୍ କରିଦେଲେ ସେମାନେ କିଏ ବୋଲି ଖୋଜା ଯାଇପାରିବ। ସାଧାରଣତଃ ଏମିତିକା କାମ କରିଥିବା ଲୋକ ନିଶ୍ଚୟ ସେ ବଡ଼ ଗୁଣ୍ଡା ଦଳ ହେଇଥିବେ, ସେ କିଏ ବୋଲି ଜାଣିଗଲେ ତାଙ୍କର ମୁଖା ଖୋଲିଦେବ। ଆସ ଆମ୍ରପଲ୍ଲୀ, ତୁ ଆସିଗଲୁ, ଭଲ କରିଲୁ। ପୋଲିସ ବାବୁଙ୍କ ଆଗରେ କହ ତୋ କିଡନାପ ହବା ପଛର କାରଣ ଏଇ ଈଶ୍ୱରୀ ବୋଲି କହ। ଆମ୍ରପଲ୍ଲୀ, ନାଇଁ